Господин президент, хочу еще раз поприветствовать вас от имени белорусского народа уже в официальной обстановке. Я сегодня утром подумал, что этот формат наших с вами переговоров, который начался вчера в неформальной обстановке, хорош тем, что нам удалось спокойно вдвоем обсудить все направления сотрудничества, еще раз, Беларуси и Мьянмы. И самое главное, поговорить о том, какие конкретно шаги уже предприняты, реальные шаги в направлении нашего сотрудничества. Формат неформальной обстановки еще и важен тем, что затрагиваются вопросы, которые, к сожалению, не озвучишь и публично не оговоришь. Поэтому мы уже продолжаем сегодня наш разговор, который начали вчера. Говоря о Мьянме, я когда сказал, что это государство с большим будущим, богатое государство своими недрами и природными ресурсами. И я не случайно переспросил у вас, а какое население на сегодняшний день в Мьянме? Но я вам должен сказать, что население у вас 5 раз больше, чем в Беларуси. И это огромная цифра, и за которой кроются судьбы людей. И этих людей, как я вчера говорил, нужно накормить прежде всего и одеть. В этом плане вы можете рассчитывать на Беларусь. За последние 2 года мы хорошо изучили ваше государство, очень хорошо владеем информацией о потребностях вашего государства. И должен вам еще раз повторить, что у Беларуси есть все технологии для того, чтобы сегодня и завтра обеспечить, помочь, научить, обеспечить всем необходимым мьянманский народ. Да и вы, наверное, за это время поняли, что белорусское государство и наши люди обязательны и способны решить многие задачи, которые стоят в том числе и перед вашим народом и вашим руководством. За это время, должен отметить, вы прошли очень важный
если не важнейший этап в своем развитии, вы обеспечили политическую стабильность в своем государстве, народ оказал и вам, и тем силам, которые за вами стоят, непосредственную поддержку, очень сильную поддержку. И, как я понимаю, перед вами стоит следующая непростая проблема. Народу, который в вас поверил и вас поддержал на последних выборах, помочь в жизни. Можете рассчитывать в этом отношении и на нас. ကျွန်တော်အနေနဲ့ဒီဆွေရသမရာကြီးဒီပြီးခဲ့တဲ့နှစ်တည်းအတွင်းမှာမြန်မာနိုင်ငံနဲ့ပတ်သက်ပြီးကြိုးပမ်းခဲ့တာတွေကိုကျွန်တော်အသိအမှတ်ပြုပါတယ်အဓိကတော့မြန်မာနိုင်ငံရဲ့ဒီပြည်တွင်းနိုင်ငံရေးအခြေအနေတည်ငြိမ်အောင်ဆွေရသမရာကြီးဥဆောင်တဲ့အဖွဲ့ကကြိုးစားခဲ့တာဖြစ်ပါတယ်အခုဆိုလို့ရှိရင်လည်းရွေးကောက်ပွဲအောင်မြင်စွာကျင်းပပြီးတဲ့နောက်ဒါဆွေရတဲ့တစ်ဖွဲ့ကိုအောင်မြင်စွာဖွဲ့စည်းနိုင်ဖြစ်ပါတယ်ရွေးကောက်ပွဲကျင်းပတဲ့နေရာမှာလည်းမြန်မာပြည်သူပြည်သားတရက်လုံးပါဝင်တဲ့တနိုင်ငံလုံးပါဝင်တဲ့ဒီပြည်သူပြည်သားရဲ့ထောက်ခံတဲ့ရွေးကောက်ပွဲကိုအောင်မြင်စွာကျင်းပနိုင်တာဖြစ်ပါတယ်ဒါကြောင့်မလို့ဆွေရသမရာကြီးအနေနဲ့သမရာကြီးကိုပြည်သူလူထုကရွေးချယ်ပြီးဖြစ်တဲ့အတွက်ပြည်သူလူထုအတွက်သမရာကြီးအနေနဲ့ပြန်လဲဆောင်ရွက်ပေးရမှာရှိပါတယ်ဒီဆောင်ရွက်ပေးရမယ့်အခြေအနေမျိုးမှာအကူအညီလိုခဲ့လို့ရှိရင်ကျွန်တော်တို့ဘယ်လာလို့ဆိုချိန်မီပြောလို့ရပါတယ်ကျွန်တော်တို့ဘက်ကအတက်နိုင်လို့ပြီးပါမယ် Господин президент, все, о чем мы договоримся, мы свято будем выполнять. ဆွေတော်သမရာကြီးများကျွန်တော်တို့တွေ့ဆုံဆွေးနွေးခဲ့တဲ့ဆွေးနွေးချက်တွေတိုင်းမှာပြောဆိုခဲ့တဲ့အားလုံးကိုကျွန်တော်တို့ဘက်ကဆောင်ရွက်ပေးမှာဖြစ်ပါတယ် ကောင်းပါပြီဆိုတော့သမီးဒီနေ့ကျွန်တော်ဒီထူးစာချူစီပြီးတော့အဲ့ဒါကဟိုလက်ခံတွေ့ဆုံပြီးတဲ့ကြောင့်မြတ်တော်ဘက်မှာကျွန်တော်ပြောလို့ပါတယ်ကျွန်တော်ရဲ့ဒါဒီလိုအတိုင်းမှာကျွန်တော်က၄ကြိမ်မြောက်သုဒ္ဓကြောင့်ဒါလည်းခီးစဉ်လည်းဖြစ်ပါတယ် Уважаемый господин президент, от всей души хочу поблагодарить вас за теплый прием и за прием неофициальный, официальный. Вы всегда ко мне относите теплое отношение. Для меня это большой честь. အခုကျွန်တော်လာတဲ့ခီးစဉ်မှာကျွန်တော်အစိုးရအဖွဲ့တာဝန်ရှိဝန်ကြီးတွေဒုတိယဝန်ကြီးတွေတာဝန်ရှိပုဂ္ဂိုလ်တွေများများစွာပါလို့ပဲစီးပွားရေးလုပ်ငန်းရှင်စီးပွားရေးသမားတွေလည်းများစွာပါလာပါတယ်ဒါကျွန်တော်တို့တနင်္ဂနွေပူပေါင်းဆောင်ရွက်ရေးနဲ့စီးပွားရေးနဲ့ကုန်သွယ်မှုပုံမှုမြင့်တဲ့နိုင်ရေးအတွက်ဒါထပ်ပြီးတော့မှအရှိန်မြင့်တင်ဆောင်နိုင်ဖို့အတွက်ကျွန်တော်လာခဲ့ခြင်းလည်းဖြစ်ပါတယ် В этот раз в моей делегации включен чиновники плюс еще бизнесмены, чтобы они прибыли в Беларусь, они ознакомили, какие у Беларуси есть, какие технологии. Это почему я это привел сюда все мои команды, потому что для того, чтобы развить экономику и развить торговлю между нашими двумя странами. ဆိုတော့ရကျွန်တော်တခါဆိုတော့သမารရဲ့အရင်တခါကျွန်တော်ပြောမှုပါတယ်ပြည်တော်နိုင်ငံစီဝါရေးဒီပညာနဲ့တခြားကိစ္စတွေပဲအားလုံးမှာမြန်မာနိုင်ငံနဲ့ပတ်သက်ဘာမှကန့်သတ်ချက်မထားဘူးဆိုပြီးတော့ကျွန်တော်ပြောလို့ပါတယ်ဒီကြောင့်ကျွန်တော်တို့ကလည်းကျွန်တော်နိုင်ငံဖွံ့ဖြိုးတိုးတက်ရေးတွေဒါပြည်တော်နိုင်ငံနဲ့ပူးပေါင်းဆောင်ဖို့အခွင့်အလမ်းတွေအပြည့်အဝရမယ်လို့ကျွန်တော်ယုံကြည်တဲ့အတွက်ကြောင့်လည်းကျွန်တော်ဒါကိုအချူတာဆောင်ရှိတယ်ဖြစ်ပါတယ် Уважаемый господин президент, я до сих пор помню, один раз вы мне сказали, между Беларусью и Мьянмой нет закрытой темы, поэтому мы привели Беларусь с уверенностью для того, чтобы расширить наши отношения, не только экономики, но и другие ряд направлений. ဆိုတော့ဆိုသမารရဲ့ကျွန်တော်တို့နိုင်ငံရဲ့ရွေးကောက်ပွဲနဲ့ပတ်သက်ပြီးအတိအမှပြုချီးကျူးတဲ့အတွက်ကြောင့်လည်းဝမ်းမြောက်ခွင့်ပြုပါတယ်ကျွန်တော်အနေနဲ့ရွေးကောက်ပွဲအစိုးရအနေနဲ့ရောကျွန်တော်အနေနဲ့ရောပုဂ္ဂိုလ်တွေရောကျွန်တော်နိုင်ငံကိုဒီမိုကရေစီစစ်စစ်နဲ့ဒီကြီးကြီးနဲ့တိုးတက်အောင်ဆောင်ရွက်သွားမှုဆိုတော့ကျွန်တော်ဒါပြောလို့ပါတယ် Спасибо вам большое за то, что вы заметили политическую стабильность в нашей стране. Уважаемый господин президент, я обещаю, что я буду проводить в нашей стране демократическую систему, и всем нашим народам понравится, и всем нашим народам был на высоком уровне. ဒီပြီးခဲ့တဲ့2025ခုနှစ်ဒီဇင်ဘာမှာလုပ်ခဲ့တဲ့ရွေးကောက်ပွဲရတော့နိုင်ငံလုံးတရားရဂိုင်းတော့လုပ်ခဲ့တာမဟုတ်ပါဘူးရွေးကောက်ပွဲတို့တချို့မြို့နယ်တွေကြာပါတယ်
နောက်တော့ကကျွန်တော်တို့ပြည်တော်စုအဆင့်တွေနိုင်ငံတော်နဲ့အစိုးရအဖွဲ့တာဝန်ပေးခိုင်းတဲ့ဝန်ကြီးတွေကတော့သူတို့ကရုပ်ောက်ပွဲဥပဒေကထွတ်တော်အမှန်တွေပဲဖြစ်တဲ့အတွက်ကြောင့်သူတို့လက်လက်သွားတဲ့နေရာတွေမှာကျွန်တော်ဂျာပြရုပ်ောက်ပွဲကိုဒါမဲ့2029ခုနှစ်ဆန်းပိုင်းမှာလုပ်ဖို့ရှိပါတယ်ဒီမှာလည်းကျွန်တော်တို့နိုင်ငံကအကဲပြအဖွဲ့တွေဖက်မှာဖြစ်တယ်လို့ဆိုတော့နိုင်ငံလည်းကျွန်တော်တို့နိုင်ငံကိုလာရောက်ပြီးတော့မှရုပ်ောက်ပွဲလိလာကဲဖြတ်ရုပ်ပွဲကိုဆက်လုပ်ပေးနိုင်ဖို့လည်းကျွန်တော်ဖိတ်ကြားလုပ်ပါတယ်Две ситуации там году мы проводили все общие выборы успешно, но некоторые территории мы не смогли проводить выборы. Поэтому в 2027 году, в начале года, мы будем проводить выборы для этого места. Поэтому я тоже хочу пригласить наблюдателей от вашей страны.